ଆମର ଇ ଉଡ଼ା ବୁଡ଼ା, ଚଲ୍ ଅଚଲ୍, ଇ ଚାରିଖାନି ଜୀବ ମଧ୍ୟରେ ଶ୍ରେଷ୍ଠ ଜୀବ, ଶ୍ରେଷ୍ଠ ଜନ୍ମ ହଉଛେ ଆମର ମନୁଷ୍ୟ ଜନ୍ମ। ଏ ମନୁଷ୍ୟ ଶରୀରକେ ଧାରଣ କରବାର ଲାଗି ସେ ଦେବତା ମାନେ ଭି କେତେ ପୁଣ୍ୟ, କେତେ କର୍ମ କଲେ ଯେ ଏ ମନୁଷ୍ୟ ଶରୀର ଧାରଣ କରି ପାରସନ୍। ହଏ, ହଏ। ସେଥିର୍ ଲାଗି କାଣା କୁହାଯାଏ ଜାନିଛ? କାଣା ଗୋ ବାବୁ? ଧନ୍ୟ ଧରିତ୍ରୀ ମଣ୍ଡନା। ଧନ୍ୟ ଧରିତ୍ରୀ ମଣ୍ଡନା, ଆଗୋ କେଳି ପ୍ରବୀଣା ନବୀନା, କେଳି ପ୍ରବୀଣା ନବୀନା। ଆଗୋ କେଳି ପ୍ରବୀଣା ନବୀନା, କେଳି ପ୍ରବୀଣା ନବୀନା। ଧନ୍ୟ ଧରିତ୍ରୀ ମଣ୍ଡନା। ମାଇ ଗୋ। ହଁ ଗୋ ବାବୁ। ଧନ୍ୟ ଧରିତ୍ରୀ ମଣ୍ଡନା ବେଲେ କାଣା ଜାନିଛ ସୁନା? କାଣା ଗୋ ବାବୁ? ଆମରି ନାରୀ ସମାଜ, ଆମରି ମାତୃ ଜାତିକେ ବୁଝଉଛେ, ଯେନ୍ ମାନେ କି ଆମରି ଧରିତ୍ରୀ ଉପରେ ମଣ୍ଡନ କରି ଅଛନ୍ ଗୋ। ସଖା ହୋ, ଆର୍ କାଣା କହେଛେ ଜାନିଛ? କାଣା ଗୋ ବାବୁ? ଆର୍ ଦୁଇ କୁଲର ହିତ ପାଇଁ ନାରୀଙ୍କର ଜନ୍ମ ସିନା। ଆର୍ ଦୁଇ କୁଲର ହିତ ପାଇଁ ନାରୀଙ୍କର ଜନ୍ମ ସିନା। ଧନ୍ୟ ଧରିତ୍ରୀ ମଣ୍ଡନା, ଧନ୍ୟ ଧରିତ୍ରୀ ମଣ୍ଡନା। ମାଇ ଗୋ। ହଁ ଗୋ ବାବୁ। ଗୁଟେ ନାରୀକେ ସବୁବେଲେ କାଁ ହେଲା ଯେ ଦୁହିତା ବୋଲା ହେସି ଜାନିଛ କେଁ? କାଁ ହେଲା ଯେ ଗୋ ପିଲା? ହେଁ? ଦୁଇଟା ଲୟ ଥିସି ଗୋ ମାଇ। କାଁ ହେଲା ଯୋ? ଗୁଟେ ହେଲା ପିତୃଲୟ, ଆର୍ ଗୁଟେ ହେଲା ଶ୍ୱଶୁରଲୟ। ଗୁଟେ ନାରୀ ଯେତେବେଲେ ଜନ୍ମ ହଉଛେ, ସେ ଦୁହି କୁଲର ହିତ କର୍ମ କରବାର୍ ଲାଗି ସେ ଜନ୍ମ ହେଇଥିସି, ସେଥିର୍ ଲାଗି ସେ ନାରୀକେ ଦୁହିତା ବୋଲି କୁହାହେସି। ଆମରି ନାରୀ ସମାଜ, ଆମରି ମାତୃ ଜାତି ମାନଙ୍କୁ ସବୁବେଲେ ଦୁହିତା ବୋଲି କୁହାହେସି। ଗୁଟେ ଗାଁନ ଯଦି ଗୁଟେ ପିଲାଟେ ବିହା ହଉଥିବା, କେନ୍ ଗାଁନ ବିହା ହଉଛେ ବୋଲେ କାଁ ବୋଲବା ଜାନିଛ? କାଁ ବୋଲବା? ମୁଇଁ ସେ ଅମକା ଗାଁନ ବିହା ହଉଛେ ବୋଲବା। କିନ୍ତୁ ଗୁଟେ ନାରୀକେ ଯେତେବେଲେ ପଚରାବ, ତୁଇ କେନ୍ ଗାଁନ ବିହା ହଉଛେ ବୋଲେ କାଁ ବୋଲବା ଜାନିଛ? କାଁ ବୋଲବା? ମୁଇଁ ସେ ଅମକା ଗାଁନ ଖଟୁଛେ ବୋଲସି। ଆଏ କି ନି ଗୋ ମା? ହାଁ? ଖଟୁଛେ କାଁ ହେଲା ଯେ ବୋଲସି? କାଁ ହେଲା ଯେ? କାଁ ହେଲା ଯେ ଜାନିଛ? ଦୁହି କୁଲର ହିତ କର୍ମ କରବାର୍ ଲାଗି ନାରୀ ମାନଙ୍କର ଜନ୍ମ ହେଇଥିସି। ସତେ କେଁ ଗୋ ବାବୁ? ହେ, ହେ। ଆର୍ ଗୁଟେ ଘରେ ଯେତେବେଲେ ଗୁଟେ ଝିଅଟେ ଜନ୍ମ ହଉଛେ, ମା ବାପାର ମୁହଁ ଦେଖି ପାରବ ସଖା? ସଖା ହୋ, ଟୁଣ୍ଢେଇ ବି ନି ପାର, କାଣା ହେଲା ବେଲେ, ଝିଟେ ହେଲାନ ବୋଲବେ। ଆର୍ ନାଇଁ କରୁ କିଛି ବୋଲବେ। ଖିସି ଖାସି। ଖିସି ଖାସି ହେଇଯିବେ। ଆର୍ ଅକସ୍ମାତ୍ ଯଦି ପୁଅଟେ ଜନ୍ମ ହେଇଯାଉଛେ, ନାଇଁ କହନ, ପୁଅ 100ଟା ଭୁଲ କରିଦେଲା ଭି, ତାରଟା ମାଫ। ମାଫ ନାଇଁ ଦିସେ। ନାଇଁ ଦିସେ। ହେଁ? କିନ୍ତୁ ଆମର ଇ ମନୁଷ୍ୟ ଜନ୍ମରେ ପାର କରବା ଲାଗି କେତେଟା ନରକ ଅଛେ ଜାନିଛ? କେତେଟା? 84ଟା ନରକ ଅଛେ ଗୋ ମାଇ। ଗୁଟେ ଘରେ ଯଦି ଗୁଟେ ଝିଅଟେ ଜନ୍ମ ହଉଛେ ବେଲେ ସେ ନିଜର ମା ବାପାକେ କେତେଟା ନରକରୁ ପାର କରି ପାରବା ଜାନିଛ? କେତେ ଗୋ ବାବୁ? 19ଟା ନରକରୁ ପାର କରି ପାରବା। 19ଟା ନରକ ଗୋ ବାବୁ? ହଏ, ହଏ। କିନ୍ତୁ ଗୁଟେ ଘରେ ଯଦି ଗୁଟେ ପୁଅଟେ ଜନ୍ମ ହଉଛେ ବେଲେ ସେ ତାର ମା ବାପାକେ କେତେଟା ନରକରୁ ପାର କରି ପାରବା ଜାନିଛ? କେତେ ଗୋ ବାବୁ? ମାତ୍ର ଗୁଟେ ନରକ। ମାତ୍ର ଗୁଟେ ଗୋ ବାବୁ? ହଏ, ହଏ। ସେ ନରକର ନାମ କାଣା ଜାନିଛ? କାଣା? ପୁତ ନାମକ ନରକ। ପୁତ ନାମକ ନରକ। ହଏ, ହଏ। ଆର୍ ଯେତେବେଲେ ସେ ଝିଅ ବଡ଼ ହେଇକରି, ବିହା ହେଇକରି ନିଜର ଶାଶ ଶ୍ୱଶୁର ଘରକେ ଯିବା, ସେନେ କେତେଟା ନରକରୁ ନିଜର ଶାଶ ଶ୍ୱଶୁରକେ ପାରି କରି ପାରବା ଜାନିଛ? କେତେ ଗୋ ବାବୁ? 61ଟା ନରକରୁ। 61 ଗୋ ବାବୁ? ହଏ, ହଏ। ସେଥିର୍ ଲାଗି ଗୋ ମାଇ, ଇନା ଯେତ୍କି ଭି ମୋର୍ ମା ମାନେ, ମୋର୍ ବାପା ମାନେ ବସିଛନ୍, ସମସ୍ତଙ୍କୁ ମୁଇଁ ଅନୁରୋଧ କରି କରି କହୁଛେଁ, କାହାର ଘରେ ଯଦି ଝିଅଟେ ଜନ୍ମ ହଉଛେ ବେଲେ ମନ ଦୁଃଖ ନାଇଁ କର, ଖୁସି ହୁଅ କି ଆମର୍ ଘରକେ ଲକ୍ଷ୍ମୀ ଆସିଛେ ବୋଲି। ପୁଅ ହଉ ୟା ଝିଅ ହଉ, ସବୁ ସମାନ ଏ। ଆଜକାଲି ଝି ଯେତ୍କି କାମ କରୁଛେ, ପୁଅ ହେତ୍କି କାମ କରି ନାଇଁ ପାରବା। ସଖା ହୋ, ବୁଢ଼ାର କାଲକେ ଝି ଏକା ତାର୍ ଶାଶ ଘରୁ ଆସିକରି ହେଲେ ଥି ଟିକେ ଦଉଛେ ତାର୍ ମା ବାପାକେ, କିନ୍ତୁ ପୁଅ ନାଇଁ ଦିଏ। ଖାଲି କାଣା ଭାବନା ଥିସି ଜାନିଛ? ଆମେ ଯେତେବେଲେ ବୁଢ଼ା ବୁଢ଼ୀ ହେଇକରି ମରିଯିମୁ, ଆମର୍ ପୁଅ ବୁହିବା ଏନ୍ତା କରି ଉଚେଇ କରି ନେ ଥୁଇବା, ଆର୍ ଆମକୁ ରାମ ରାମ ସତ୍ୟ ହେ ବୋଲି ନେବା। ଖାଲି ଇ ଚିନ୍ତାଧାରା ଅଛି। ସଖା ହୋ, ସେଥିଲାଗି ଇନେ ଯେତ୍କି ଭି ମୋର୍ ମା ବାପା ମାନେ ଅଛନ୍, କାହାର ଘରେ ଯଦି ଝିଅ ଜନ୍ମ ହଉଛେ ବେଲେ ନିଜର୍ ମନକେ କେଭେ ଦୁଃଖ ନାଇଁ କର, ଖୁସି ହୁଅ ଆର୍ ଉତ୍ସବ ପାଳନ କର। ନା ଗୋ ମାଇ? ହେଁ? ସେ 80ଟା ନରକରୁ ପାରି କରିଛେ ଗୁଟେ ଝିଅ। ଆର୍ ପୁଅ କେତେଟା ନରକରୁ? ଗୁଟେ ନ ଗୋ ବାବୁ। ମାତ୍ର ଗୁଟେ ନ ନରକ। ହେ, ହେ। ସଖା ହୋ, ସେଥିଲାଗି କାଣା କୁହାହେଇଛେ ଜାନିଛ? କାଣା କୁହାହେଇଛେ? ହେଁ? ଆଗୋ ପୂର୍ବ ଜନ୍ମ କର୍ମ ଫଳେ ମିଲେ ଶରୀର, ଧନରେ ମିଲେ ଶରୀର। ଋଣାନୁବନ୍ଧନ ପାଇଁ ଗୋ ଏ ଖେଳ ଘର। ଆଗୋ ଋଣ ଚୁଟି ନ ପାରିଲେ ମୁକ୍ତି ନ ମିଲେ, ଧନରେ ମୁକ୍ତି ନ ମିଲେ। ଆଗୋ ଋଣ ପରିଶୋଧ ହୁଏ ନାରୀ ଜନ୍ମରେ। ସଖା ହୋ, ସଖା ହୋ, ଋଣ କେତେ ପ୍ରକାର ଥିସି ଜାନିଛ? ଦୁଇ ପ୍ରକାର ଥିସି। ଇ ଋଣକେ ଖାଲି ଆମର ନାରୀ ସମାଜ, ଆମର ମାତୃ ଜାତି ମାନେ ଖାଲି ଭୁଗସନ୍। ହେଁ? ଗୁଟେ ଋଣ ଆଦାୟ କରବାର୍ ଲାଗି ଆଏସନ୍, ଆର୍ ଗୁଟେ ଋଣ ଛୁଟବାର୍ ଲାଗି ଆଏସନ୍। ଯେ ତମର୍ନୁ ଋଣ ଆଦାୟ କରବାର୍ ଲାଗି ଆସିଥିବା, ସେ ସବୁବେଲେ ତମକୁ ଦୁଃଖ କଷ୍ଟ ଦଉଥିବା। ହେ ଗୋ ବାବୁ। ହେଁ? କିନ୍ତୁ ଯେ ତମର୍ ନିକେ ଋଣ ଛୁଟବାର୍ ଲାଗି ଆସିଥିବା, ସେ ସବୁବେଲେ ତମକୁ ଖୁସି ଦଉଥିବା, ସବୁବେଲେ ତମକୁ ହସଉଥିବା। ହଁ ଗୋ ବାବୁ। ଆଗୋ ଏଣୁ ଏ ନାରୀ ଜନମ ହୋଇଥାଏ ପରାଧୀନ। ଆଗୋ ଦିଶଇ ମୁକ୍ତିର ପଥ ଶ୍ରୀରାମ କରେ ଭାବନା। ଧନ୍ୟ ଧରିତ୍ରୀ ମଣ୍ଡନା। କେଳି ପ୍ରବୀଣା ନବୀନା, କେଳି ପ୍ରବୀଣା ନବୀନା। ଆଗୋ ଦ୍ୱିକୁଳର ହିତ ପାଇଁ ନାରୀଙ୍କର ଜନ୍ମ ସିନା। ଧନ୍ୟ ଧରିତ୍ରୀ ମଣ୍ଡନା। ବୁଝି ପାରଲ କାଁ ଗୋ ମୋର୍ ସୁନା? ହଏ ଗୋ ବାବୁ, ବୁଝନି ଯେ, ଏଥିରେ ମୁକ୍ତି କେନ୍ତା କରି ମିଲି ପାରବା, ହେଟା ନାଇଁ ବୁଝାଲ ଯେ। ହାଁ? ତମକେ ଏଥି ଖାଲି ମୁକ୍ତି ପଥ ଦିଶବା, ନିର୍ବାଣ ଲାଭ କରି ନାଇଁ ପାର। ବେଲେ କେନ୍ତା କରି ନିର୍ବାଣ ଲାଭ କରମି ଯେ, ସେଟା ଟିକେ ବୁଝେଇ ଦିଅ ଗୋ ବାବୁ। ସତେ? ସଖା ହୋ, ଆଜି ମୋର୍ ମାଇକେ ଧନ୍ୟବାଦଟେ ଦେମା। କାଁ ହେଲା ଯେ ଜାନିଛ? ଇ ପ୍ରଶ୍ନ ତାକର୍ ଲାଗି ଏକା ନାଇଁ, ଇନ ଯେତ୍କି ଭି ମୋର୍ ମାତୃ ସମାଜ, ନାରୀ ସମାଜ ମାନେ ଯେନ୍ ଅଛନ୍, ହଁ, ହଁ। ତାଙ୍କର୍ ଲାଗି ପଚରେଛନ୍ ଯେହେତୁ, ବାସ୍, ବାସ୍। ସେ ମୋର୍ ମାଇ ଘରକୁ ଧନ୍ୟବାଦଟେ ଦେମା। ହଏ, ହଏ। ଆଗୋ ହସି ହସି ବ୍ରହ୍ମରାଶି ଆହା ଭାସନ୍ତି ବଚନ। ଆଗୋ ମୁକ୍ତି ମାର୍ଗ ଖୋଜୁଅଛୁ, ଆହା ଧନ୍ୟ ତୋ ଜୀବନ। ସଖା ହୋ, ଆର୍ କର୍ମ ବନ୍ଧନରୁ ମୁକ୍ତି ମିଳିଗଲେ ଥରେ। ଆଗୋ ନିର୍ବାଣ ଲାଭ ହୋଇବ ଏ ନାରୀ ଜନ୍ମରେ। ସଖା ହୋ, ଆର୍ କର୍ମକୁ ଛାଡ଼ିଲେ ଫିଟେ କର୍ମର ବନ୍ଧନ। ଦୁଃଖ ସୁଖ ଯାହା ଆସୁ, ତାକୁ ଦେବୁ ଲୋ ସମାନ। ସଖା ହୋ, ସଖା ହୋ, ତମର ଯେତ୍କି ବି ଦୁଃଖ ସୁଖ ଆସ୍ବା ଗୋ ମାଏ। ହଁ ଗୋ ବାବୁ। ହେଁ? ସବୁକେ ସମ୍ମାନ ଦେବ। ଆର୍ ଆଜି ମୋର୍ ଦୁଃଖ ଆଇଲା, ମୁଇଁ ନ ଛନେ ବସିକରି କାନ୍ଦସି ନାଇଁ ବଲବ। ହେନ୍ତା କେଁ ଗୋ ବାବୁ? ଦୁଃଖର ପରେ ସୁଖ ବି ତ ଆସ୍ବା। ହଏ, ହଏ। ସେଥିଲାଗି କାଣା କହିଛେ ଜାନିଛ? କାଣା କହିଛେ? କରି କରାଉଥାଏ ମୁହିଁ। ମୋ ବିନୁ ଅନ୍ୟ ଗତି ନାହିଁ। ସଖା ହୋ, କରି କରାଉଥାଏ ମୁହିଁ। କରି କରାଉଥାଏ ମୁହିଁ ଗୋ ମୋର ସୁନା ମୁହିଁ ମୋର ରାଧା ମାଇ। ମୋ ବିନୁ, ମୋ ବିନୁ, ମୋ ବିନୁ ଆନ କେହି ନାହିଁ ଗୋ। ମାଇ ଗୋ। ହଁ ଗୋ ବାବୁ। ଆରେ ମୁହିଁ ଦୁଃଖ ମୁହିଁ ସୁଖ। ଧନରେ ମୁହିଁ ପୁଣ୍ୟ ମୁହିଁ ତପ। ଆଗୋ ମୁହିଁ ଦୁଃଖ ମୁହିଁ ସୁଖ। ଧନରେ ମୁହିଁ ପୁଣ୍ୟ ମୁହିଁ ତପ। ଆରେ ମୁହିଁ ସତ୍ୟ ମୁହିଁ ଶାନ୍ତି ବୁଝିଲୁ କି ନାଇଁ? ଆରେ ମୁହିଁ ସତ୍ୟ ମୁହିଁ ଶାନ୍ତି ବୁଝିଲୁ କି ନାଇଁ ଗୋ ମୋର ସୁନା ମାଇ, ମୋର ରାଧା ମାଇ? କରି କରାଉଥାଏ ମୁହିଁ, କରି କରାଉଥାଏ ମୁହିଁ ଗୋ ମୋର ସୁନା ମୁହିଁ ମୋର ରାଧା ମାଇ। ମୋ ବିନୁ, ମୋ ବିନୁ, ମୋ ବିନୁ ଆନ କେହି ନାହିଁ ଗୋ। ମାଇ ଗୋ। ହଁ ଗୋ ବାବୁ। ଆଗୋ ମୁହିଁ ଦୟା ମୁହିଁ କ୍ଷମା। ଧନରେ ମୁଇଁ ଚାରି ଯୁଗର ମହିମା। ସଖା ହୋ, ଆର୍ କେନ୍ତା ହେଇଛେ ଜାନିଛ? କାଣା କହିଛେ ଗୋ ବାବୁ? ଆର୍ ମୁହିଁ ଦୟା ମୁହିଁ କ୍ଷମା। ଧନରେ ମୁଇଁ ଚାରି ଯୁଗର ମହିମା। ଆର୍ ମୁହିଁ ଧନ ମୁହିଁ ମାନ ବୁଝିଲୁ କି ନାଇଁ? ଆର୍ ମୁହିଁ ଧନ ମୁହିଁ ମାନ ବୁଝିଲୁ କି ନାଇଁ ଗୋ ମୋର ସୁନା ମୁହିଁ? କରି କରାଉଥାଏ ମୁହିଁ। ମାଇ ଗୋ। ହଁ ଗୋ ବାବୁ। ଆଗୋ ମୁହିଁ ସ୍ୱର୍ଗ ମୁହିଁ ମର୍ତ୍ତ୍ୟ। ଧନରେ ମୁହିଁ ଭୂତ ମୁଁ ଭବିଷ୍ୟ। ଆଗୋ ମୁହିଁ ସ୍ୱର୍ଗ ମୁହିଁ ମର୍ତ୍ତ୍ୟ।